ເດີນທາງຈາກເມືອງມໍລະດົກໂລກໄປເມືອງງອຍ ດິນແດນອຸດົມສົມບູນໄປດ້ວຍທຳມະຊາດ. ທຸກການເດີນທາງເລີ່ມຕົ້ນຈາກກ້າວເລັກໆ ແລະທຸກເຊົ້າຄືເລື່ອງລາວບົດໃໝ່ ແລະຄຳຖາມວ່າฉัນຈະໄປໄຫນ ປາຍທາງນັ້ນເປັນຢ່າງໄລ ແຕ່ທຸກກ້າວທີ່ໄດ້ເດີນຜ່ານສອນອະໄລຕັ້ງມາກມາຍ ພູເຂົາທັກທາຍໃນຍາມເຊົ້າ ສາຍນ້ຳຮ້ອງເພງເບົາໆ ທຸກເສັ້ນທາງທີ່ທອດຍາວທຳໃຫ້ຫົວໃຈໄດ້ຮຽນຮູ້ ບາງທີຄວາມສຸກຂອງການເດີນທາງອາດໄມ່ໄດ້ຢູ່ທີ່ປາຍທາງ ແຕ່ຢູ່ໃນທຸກຊ່ວງເວລາທີ່ເຮົາໄດ້ໃຊ້ຊີວິດ ຄວາມສຸກຂອງການເດີນທາງໄມ່ໃຊ່ແຄ່ວັນທີ່ເຮົາໄປເຖິງ ແຕ່ຄືເລື່ອງລາວລະຫວ່າງທາງທີ່ຄ່ອຍໆປ່ຽນຫົວໃຈຂອງເຮົາ ຜູ້ຄົນທີ່ໄດ້ພົບເຈີກາຍເປັນຄວາມຊົງຈຳທີ່ງົດງາມ ທຳມະຊາດທີ່ໂອບກອດເຮົາທຳໃຫ້ໂລກໃບນີ້ຊ່າງສວຍງາມ. ມື້ນີ້ຂ້າພະເຈົ້າໄດ້ຈອງໂລກາຢູ່ຫຼວງພະບາງ ເຊິ່ງວ່າມັນມີທັງລົດຈັກ ແລ້ວກໍລົດແທັກຊີທົ່ວໄປເນາະ ແລ້ວກໍມີທັງລົດຕຸກໆ. ມື້ນີ້ຈະຈອງລອງເບິ່ງລົດຕຸກໆ ເບິ່ງວ່າມັນຈະເປັນລົດຕຸກໆແບບໃດເນາະ. ດຽວລໍຖ້າປະມານຈັກ 5 ນາທີ ຄິດວ່າຈະມາຮອດແລ້ວເນາະ. ກໍດື່ມກາຟົງກາເຟຖ້າລົດຕຸກໆ ຂີ່ລົດໂລກາຢູ່ໃນຫຼວງພະບາງ ເບິ່ງວ່າມັນຈະເປັນຈັ່ງໃດ. ເຊິ່ງວ່າເປັນຄັ້ງແລກທີ່ຂ້າພະເຈົ້າມາຫຼວງພະບາງໄດ້ໃຊ້ບໍລິການ. ບໍ່ມີຫຼາຍຄັນດອກ ລົດຕຸກໆຢູ່ຫຼວງພະບາງແຕ່ສອງຄັນ. ເອົາແມ່ນບໍ່? ເອົາ ເມື່ອກີ້ເຈົ້າມາແຕ່ໃສ? ຢູ່ຕະຫຼາດມືດ. ເອີ ເລີ່ມຕົ້ນຢູ່ຕະຫຼາດມືດ. ເອົາເບິ່ງຄືວ່າ 2 ນາທີ. ຫຼວງພະບາງມີຫຼາຍ ແຕ່ວ່າສອງຄົນເຮົາ ຫຼາຍຄົນແບບວ່າໃຫ້ເງິນໃຫ້ບໍລິສັດລະ. ເອີ ກໍເຮົາໄດ້ ເຮົາໄດ້ຫັ້ນແຫຼະເນາະ. ເຮົາຄິດວ່າແບບບໍລິສັດຕັດຫຼາຍໂພດ ເຂົາບໍ່ພາກັນເຂົ້າ 25 ເປີເຊັນເດ້. ແມ່ນ 25 ເປີເຊັນ. ແລ້ວໄປສົ່ງອ້າຍໄປນີ້ກໍລາຄາ 60 ເນາະ ກໍໄດ້ຢູ່ 44 ພັນ. ເອີ ຄຸ້ມຄ່ານ້ຳມັນຢູ່ບໍ່ລະ? ເຈົ້າບໍ່ເອົາໄຟຟ້າມາໃຊ້ ຕຸກໆ ໄຟຟ້າບໍ່ມີ. ໄປແລ່ນສອງຢ່າງຫັ້ນນະ. ເອີ ແລ່ນທຸກຄິວ ແຕ່ປະຈຳທຸກຄິວ ຄົນທຸກຄິວທ່າເຮືອ. ເອີ ຮອດຄິວແລ້ວກໍໄປປະຈຳຄິວ. ຖ້າວ່າບໍ່ຮອດຄິວກໍແລ່ນທົ່ວໄປແບບນີ້. ດີກວ່ານັ່ງຖ້າຄິວເນາະ. ເອີ. ໃຊ້ເວລາເດີນທາງເມືອງງອຍນີ້ ຊິໄປຊົມບັນຍາກາດເມືອງງອຍ ວິວ. ຕອນນີ້ກໍຖືວ່າມາຮອດມາຈອດ ມາຮອດມາເຖິງເມືອງງອຍເປັນທີ່ຮຽບຮ້ອຍແລ້ວເນາະ. ເມືອງງອຍກໍຖືວ່າເປັນເມືອງໜຶ່ງທີ່ວ່າ ມາແຕ່ລະລະດູການ ບັນຍາກາດຈະມີຄວາມແຕກຕ່າງລະຫວ່າງໃບໄມ້ທຳມະຊາດຈະມີຄວາມແຕກຕ່າງກັນໄປເນາະ. ມາລະດູຝົນກໍໃບໄມ້ຈະສົດຊື່ນ ສີຂຽວງາມ. ຖ້າມາລະດູໜາວ ອາກາດຈະມີນ້ຳໝອກ ມີຫຍັງ ອາດຈະເປັນທະເລໝອກຢູ່ໃນຈຸດໆແຖວໆນີ້ເນາະ. ຖ້າຜູ້ໃດຢາກເບິ່ງທະເລໝອກ ຄິດວ່າມາເມືອງງອຍ ຂຶ້ນຜາສົມນາງນີ້ບໍ່ຜິດຫວັງເລີຍ. ຂ້າພະເຈົ້າເຄີຍໄປຊ່ວງລະດູໜາວຕອນຕົ້ນປີ, ແຕ່ດຽວນີ້ມາຊ່ວງເດືອນ 7 ນີ້ເນາະ, ບັນຍາກາດລະດູຝົນກະຈະບໍ່ມີນ້ຳໝອກປານໃດ, ກະເຮັດໃຫ້ເຫັນທິວທັດທຳມະຊາດສວຍສົດງົດງາມ ແຕກຕ່າງຈາກລະດູໜາວ. ກະຊົມວິວຊົມບັນຍາກາດທຳມະຊາດເມືອງງອຍໄປນຳກັນ ພໍ່ແມ່ພີ່ນ້ອງ. ເປັນສີໃດເນາະ ເຈົ້າຕ້ອງໄດ້ເຮັດເປັນສີອີກ. ຕອນລົງ. ຜາຊຸມນາງ ເຊິ່ງວ່າເປັນຜາໜຶ່ງທີ່ວ່າຫຼາຍໆຄົນອາດຈະເປັນສຳລັບນັກເດີນທາງທີ່ວ່າບໍ່ຢາກຂຶ້ນພູສູງປານໃດເນາະ. ຕາມສອບຖາມນັກທ່ອງທ່ຽວ ແລະກໍຊາວບ້ານໃນເຂດໜອງຂຽວ ເມືອງງອຍ ຫຼາຍຄົນກໍວ່າຜາຊຸມນາງນີ້ເປັນເບສິກທີ່ສຸດທີ່ຈະຂຶ້ນໄປຊົມບັນຍາກາດ ແລະໃນນັ້ນກໍຍັງມີຫຼາຍໆຜາທີ່ວ່າໜ້າສົນໃຈ ແລະກະຖ້າຜູ້ໃດມັກແອັດເວັນເຈີ ຫຼືມັກຜະຈົນໄພ ມີເວລາຫຼາຍມື້ກໍສາມາດໄປເບິ່ງໄປຊົມ ກໍຈະເຫັນມຸມມອງຈຸດຊົມວິວທີ່ງົດງາມທີ່ແຕກຕ່າງກັນອອກໄປເຈົ້າ. ຈັ່ງໃດກໍຢ່າລືມເດີ ຜູ້ໃດມາເມືອງງອຍກໍຢ່າລືມມາຂຶ້ນຜາຊຸມນາງ ເຊິ່ງວ່າເປັນຜາໜຶ່ງທີ່ງົດງາມ ອາດຈະເຫັນຜາອື່ນໆທີ່ວ່າຕັ້ງເປັນແຖວ. ນ້ອຍທີ່ຝັງໃຈ. ໂອ້ ສວຍປານນັ້ນນະ. ໂອ້ ນ້ຳໃສຜາເງິນພິຊິດມາແລ້ວ. ອັນນີ້ມາເຈີຜາຊຸມນາງໄວ້ນີ້. ອີ່ຫຼີ ຍ່າງຂຶ້ນມາປະມານ 30 ນາທີ ຈາກຕີນພູມາ 300 ກວ່າແມັດ ເອີ້ນ 300-400 ແມັດ ເຂົາເຈົ້າບໍ່ເຫັນແຈ້ງ ມາແຈ້ງຕອນຮອດ 100 ແມັດ ຍັງເຫຼືອ 100 ແມັດ. ເມືອງງອຍທີ່ຝັງໃຈ.